ଯା ପାଠ ପଢ଼ବ ଯା। ଯା ଉଠ। ଆଉ କାଁ କରବ ହେଲେ? ହେଁ? ନି ପଢ଼ ପାଠ? ହେଁ? ବଦମାସ ଝିଅ। Hello, welcome to my new vlog. ଆଶା କରୁଛେଁ ସଭେ ଭଲରେ ଥିବ। ଗୁଡ୍ ମର୍ଣ୍ଣିଂ ସବକେ। ଆଉ ଆଜିର ନୂଆ ବ୍ଲଗ୍‌କେ ସ୍ୱାଗତ। ଦେଖ, ଆମର୍ ଗାଁ କେନ୍ତା ଦିଶୁଛେ। ଦେଖ, ପାରୋ କେନ୍ତା, ଦେଖ କେନ୍ତା କରୁଛେ ତାର୍ ଡ୍ରେସ୍‌କେ ଯେ। ଏଟା ତାର୍ ବୁଆ ଦାଁତ କାଠି ଧରିକିରି ବୁଲୁଛେ। କାଇଁ ଯାଉଛୁ ପାରୋ? ହେଁ? ନାଇଁ ରେ, କାଇଁ ଯାଉଛୁ? ଏ କାଣା ହେ? ଚଲୋ ଦେଖ ଆମର୍ ଘର୍ ଦି କାଁ କରୁଛନ୍ ଯେ। ଘର୍ ଦି ଯାଉଛେଁ, କାଣା କରୁଛନ୍ ଯେ ଦେଖୁନ୍ ଟିକେ। ମାମା, କାଁ କରୁଛ? କାଣା ପାଠ ପଢୁଛ? ଅ ଆ ଲେଖ୍ଲ? ନିହା। ଆଉ ଏକ ଦୁଇ ଲେଖୁଛ? ଆଉ କାଣା ଲେଖୁଛ? ବହିଟା ବାହାର କର, ବହି। କାହିଁ ଯାଉଛୁ? ନିହା କର। ମାନେ ତୋର ଏନ୍ତା ଘରେ କାହିଁ ଗଲା? ମୋ ବୋହୂ ଘରେ କାହିଁ ପଲାଲେ, ବାହାରଲେ ନା। ଭାତ ରନ୍ଧା ଚଲୁଛେ। ପାଠ ପଢ଼, ପାଠ। ହେଁ? କାଁ ହେଲା କହ? ହ୍ୟାଲୋ କରିଦେ। ହ୍ୟାଲୋ। ଗୁଡ୍ ମର୍ଣ୍ଣିଂ କରିଦେ। ଜୋରସେ କହିଦେ। Good morning. ପାଠ ପଢ଼ା ଛାଡ଼ିକରି ପଲେଇ ଆଇଲା ମୋର୍ ପାସ୍କେ ଦେଖ। ବ୍ରଶ କରଲ? ନେହା, ନେହା ଖା। ଚାହା ଖାଇଲି। କାଣା ଲିଆ ଚାହା ଖାଇଲି? ଆଉ? ମର୍ଣ୍ଣିଂ। Good morning. କେତେ ଖାଇବ ଗୁଡ୍ ମର୍ଣ୍ଣିଂ? କହିଦିଅ। ଭିଡିଓ ଭଲ୍ ଲାଗୁଛେ ହେଲେ କହିଦିଅ। ଭିଡିଓ ଭଲ୍ ଲାଗୁଛେ ହେଲେ ଦିଅ। ସବସ୍କ୍ରାଇବ୍ କରିଦିଅ କହିଦିଅ। ସବସ୍କ୍ରାଇବ୍ କରିଦିଅ। ଆଉ ଲାଇକ୍ କରିଦେବ। ଲାଇକ୍ କରିଦେବ। ବେଲ୍ ଆଇକନ୍‌କେ ଦବେଇ ଦେବ। ବେଲ୍ ଆଇକନ୍ କରିଦେବ। ମୋର୍ ମା କହୁଛେ ସବସ୍କ୍ରାଇବ୍ କରିଦେବ, ଲାଇକ୍ କରିଦେବ, ବେଲ୍ ଆଇକନ୍‌କେ ଦବେଇ ଦେବ, ଯଦି ଆମର୍ ଭିଡିଓ ଗୁଡ଼ା ଭଲ୍ ଲାଗୁଛେ। ଯା ପାଠ ପଢ଼ବ ଯା। ଯା ଉଠ। ହେଲେ କାଁ କରବ ହେଲେ? ହେଁ? ନି ପଢ଼ ପାଠ। ଯା ପଢ଼ବ ଯା। ବଡ଼ ଲୋକ ହବ ନା, ପାଠ ପଢ଼ବ ହେଲେ। କାଣା ବନବ କହିଦିଅ ତ? ପୁଲିସ। ପୁଲିସ। ଦିଅ ପାଠ ପଢ଼ମା ଆସ। ହଁ, ତମର ବହି ଦେଖ। ପାଠ ପଢ଼ବ। ୱାନ୍ ଟୁ କହିଦିଅ ତ। One two. ଭଲସେ କହିଦିଅ। One two. ଆଉ? ଫୋର୍। ଆଉ? ଫାଇଭ୍। ଆଉ? ଫାଇଭ୍। ଫାଇଭ୍ ଆଉ? ଫାଇଭ୍। ଆଉ ଏକ ଦୁଇ କହିଦିଅ ତେନେ। ଏକ ଦୁଇ ଚାରି ପାଞ୍ଚ। ଭଲସେ। ହେଁ? ଏକ, ଦୁଇ, ତିନି, ଚାରି, ପାଞ୍ଚ, ଛଅ କହିଦିଅ। ଚଲ ପାଠ ପଢ଼, ଚଲ। ଚଲ, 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 ପଢ଼, ଚଲ। ଚଲ ଗୋ। ଏନ୍ତା ବଦମାସ ନି ହୁଅ ସକାଲୁ ସକାଲୁ। ପାଠ ନି ପଢ଼ ହେଲେ। ନାଇଁ ଛାଡ଼ୁ ତୁମକେ। ସୁନ୍ଦରଗଡ଼ ନାଇଁ ଛାଡ଼ୁ। ହେଁ? ନାଇଁ ଛାଡ଼ୁ ନା ସୁନ୍ଦରଗଡ଼? ଗୋଟେ ଛୋଟୁ ନନି ଆନୁ। ତାହେଲେ ତ ବଦମାସ ଅଛେ ଆଉ। ବଦମାସ ଅଛେ। ହେଁ? ତୋର ପାଖରେ ବଦମାସ ଅଛନ୍ କି କେହି? ଆଉ? ହେଁ? ହଁ, ତମେ କାଁଜେ କରୁଛ ହେଲେ? ହେଟା କାଣା କରୁଛ? କାଁଜେ ବାନ୍ଧବ ହେନେ? ହେଁ? ବଦମାସ ଝିଅ। କାଣା ହେ? ହେଁ? କାଣା ହେ? ହେଁ। ଆଜିର ଭିଡ଼ିଓଟା ଏତିକି ତକ୍ ଥିଲା। ଭଲ ଲାଗିଥିଲେ।